ܛܘܦܣܐ ܓܘܗ ܒܥܒܕܐ ܝܘܚ ܕܟܪܐ ܕܘܟܪܢܐ ܕܡܪܝ ܓܝܘܪܓܝܣ ܣܗܕܐ ܢܨܝܚܐ. ܒܣ ܒܥܝܢ ܡܕܥܢܘܟܘܢ ܩܕ ܫܡܢ̈ܐ ܕܦܝܫܐ ܝܢܐ ܡܘܩܪܒܐ ܕܥܢܝܕ̈ܐ، ܐܢܝ ܒܥܘܬܐ ܕܝܗ ܝܗܘܐ ܩܕ ܦܝܫܝ ܡܘܕܟܪܐ، ܐܚܟܝ ܩܐ ܡܬܚܐ ܚܣܝܢܐ ܡܘܩܪܒܐ ܠܢ ܘܒܝܕ ܡܨܥܝܘܬܐ ܕܨܠܘܬܐ ܕܚܣܝܘܬܗ ܡܪܝ ܥܒܕܝܫܘܥ ܐܘܪܗܡ ܦܝܫܬܐ ܛܠܝܒܬܐ ܩܐ ܟܠܗ ܐܢܝ ܕܥܢܝܕ̈ܐ ܝܢܐ ܘܫܘܢܝܐ ܝܢܐ ܡܢ ܕܐܗܐ ܥܠܡܐ ܚܝ̈ܐ ܘܢܝܚܐ ܘܒܘܣܡܐ ܓܘ ܡܠܟܘܬܐ ܫܡܝܢܝܬܐ. ܐܕܝܐ ܐܚܘܢܘ̈ܬܝ ܚܕ ܡܫܡܥܬܢܬܐ، ܚܣܝܘܬܗ ܡܪܝ ܥܒܕܝܫܘܥ، تفضل. ܐܚܘܢܘ̈ܬܝ ܚܬܘ̈ܬܝ، ܒܕܐܗܐ ܝܘܡܐ ܩܕܝܫܐ ܕܝܠܗ ܚܕܒܫܒܐ ܩܕܡܝܐ ܕܩܘܕܫ ܥܕܬܐ، ܡܢ ܓܘ ܕܐܗܐ ܡܪܥܝܬܐ ܕܟܘܪܣܝܐ، ܫܘܪܟ ܠܢ ܟܠܢ ܡܢܕܪܫ، ܐܚܢܢ ܟܗܢ̈ܐ ܡܫܡܫܢ̈ܐ ܘܡܙܡܪ̈ܢܐ، ܘܟܠܘܟܘܢ ܒܡܣܩܬܐ ܕܫܘܒܚܐ ܠܫܡܐ ܕܐܠܗܢ ܘܒܪܘܝܢ ܡܪܢ ܝܫܘܥ ܡܫܝܚܐ، ܩܕ ܐܗܐ ܕܒܚܐ ܕܐܕܝܘܡ ܡܘܩܪܒ ܠܢ ܒܡܨܥܝܘܬܐ ܕܪܘܚܐ ܕܩܘܕܫܐ ܕܗܘܐ ܗܘܐ ܚܘܣܝܐ ܘܫܒܩܐ ܕܚܛܝܬ̈ܐ ܩܐ ܟܠܢ ܕܫܩܠܚ ܠܗ ܒܗܝܡܢܘܬܐ. ܩܘܕܫ ܥܕܬܐ، ܝܥܢܝ ܡܥܢܝܘܗ تقديس الكنيسة، ܝܢ sanctification of the church ܦܝܫܐ ܩܪܝܬܐ. ܩܕ ܐܕܝܘܡ ܐܗܐ ܩܘܕܫܐ ܕܥܕܬܐ ܒܪܡܙܐ ܝܠܗ ܠܐܬܝܬܐ ܕܡܪܢ ܘܦܪܘܩܢ ܓܗܐ ܕܬܪܝ ܕܫܡܝܐ، ܘܩܕܫܬܐ ܕܥܕܬܐ ܝܢ ܡܟܠܠܬܗ ܝܢ ܒܝܗܒܠܬܐ ܕܫܘܦܐ ܩܐ ܒܢܘܢ̈ܗ ܘܒܢܬ̈ܗ، ܐܝܢܝ ܕܝܗܘܘ ܥܡܝܕܐ ܒܫܡܐ ܕܡܪܢ، ܘܐܝܢܝ ܕܦܠܚ ܠܗܘܢ ܐܝܟ ܨܒܝܢܐ ܕܐܠܗܢ، ܗܘܐ ܠܗܘܢ ܡܨܝܬܢ̈ܐ ܠܗܡܙܡܢ̈ܐ ܕܡܪܢ، ܘܒܬ ܩܒܠܝ ܚܝ̈ܐ ܐܒܕܝܢܝ̈ܐ ܐܝܡܢ ܡܪܢ ܩܕ ܐܬܐ، ܘܐܗܐ ܥܕܬܐ ܟܐ ܦܝܫܐ ܕܘܡܝܬܐ ܒܟܠܬܐ ܕܝܗ ܩܕ ܡܣܩ ܠܗ ܥܡܗ. ܐܝܢܐ ܥܠ ܕܐܗܐ ܢܣܒܬ ܐܢܢܩܝܬܐ ܝܠܗ ܩܕ ܐܕܝܘܡ ܗܡܙܡܚ ܦܪܝܫܐܝܬ ܒܣ ܕܐܘܢܓܠܝܘܢ ܕܡܬܝ، ܩܕ ܐܝܡܢ ܕܩܪܐ ܠܝ ܩܐ ܕܝܘܟܘܢ، ܕܝܠܗ ܡܢ ܟܪܘܙܘܬܐ ܕܡܬܝ ܐܝܟ ܕܐܡܝܪܝ ܩܦܠܐܘܢ ܕ16، ܩܕ ܒܚܙܝܐ ܝܘܚ ܡܬܝ ܒܟܬܒܐ ܝܠܗ ܩܐ ܕܝܢ ܒܐܡܪܐ ܡܪܢ ܥܡ ܬܠܡܝܕ̈ܗ ܐܬܐ ܠܗܘܢ ܠܚܕܐ ܕܘܟܐ ܦܝܫܐ ܗܘܐ ܩܪܝܬܐ ܩܣܪܝܐ ܕܦܝܠܝܦܘܣ، ܘܬܡܐ ܡܪܢ ܫܪܘܝܐ ܝܠܗ ܩܕ ܒܩܪ ܚܕܟܡܐ ܒܘܩܪ̈ܐ ܡܢ ܬܠܡܝܕ̈ܗ ܒܝܠܗ، ܒܝܠ ܡܪܢ ܘܒܝܠܗ. ܝܗܘܐ ܚܕܟܡܐ ܒܘܩܪ̈ܐ ܐܢܢܩܝ̈ܐ ܩܐ ܕܗܝܓܗ ܘܐܘܦ ܐܕܝܘܡ ܩܐ ܕܝܢ. ܐܝܢܐ ܩܕܡܝܬܐ، ܐܝܟܐ ܝܠܗ ܐܗܐ ܩܣܪܝܐ ܕܦܝܠܝܦܘܣ، ܝܢ Caesarea Philippi ܦܝܫܐ ܩܪܝܬܐ ܒܠܫܢܐ ܕEnglish؟ ܗܠܒܬ ܐܗܐ ܐܝܟ ܕܡܚܙܘܝܐ ܝܢܐ ܩܐ ܕܝܢ ܡܠܦܢ̈ܐ، ܩܕ ܟܐ ܢܦܠܐ ܠܓܪܒܝܐ ܕܐܘܪܫܠܡ، ܩܘܪܒܐ ܕܚܕ 240 ܟܝܠܘܡܬܪ̈ܐ ܝܠܗ ܪܚܩܐ ܠܓܪܒܝܐ ܕܐܘܪܫܠܡ، ܘܝܠܗ ܡܢܕܪܫ ܒܕܗܝ ܩܘܪܒܝܘܬܐ ܕܢܗܪܐ ܕܝܘܪܕܢܢ، ܘܝܠܗ ܚܕܟܡܐ ܦܨܘܠܝܬ̈ܐ ܡܢ ܛܘܪܐ ܕܚܪܡܘܢ، ܗܪܡܘܢ، ܘܐܝܬ ܪܒܐ ܐܝܠܢ̈ܐ ܬܡܐ، ܗܪ ܒܗܝ ܥܕܢܐ ܙܐ ܐܘܦ ܡܝ̈ܐ ܟܐ ܐܬܝ ܓܘܗ ܓܘܗ. ܐܗܐ ܩܕܡܬܐ، ܐܗܐ ܕܘܟܐ ܩܣܪܝܐ ܕܦܝܠܝܦܘܣ ܦܝܫܐ ܗܘܐ ܝܕܝܥܬܐ ܐܝܟ ܦܢܝܣ، ܗܠܒܬ ܠܐ ܦܝܫܐ ܚܠܛܐ ܒܒܢܝܣ ܕܐܕܝܘܡ ܕܝܠܗ ܓܘ ܣܘܪܝܐ. ܦܢܝܣ، ܩܡܘܕܝ ܐܗܐ ܫܡܐ ܝܗܒܐ ܗܘܐ ܩܐ ܕܝܗ؟ ܐܝ ܕܒܕܝܪܐ ܝܠܗ ܠܐܠܗܐ ܦܢ، PAN، ܕܝܗܘܐ ܐܠܗܐ ܕܓܪ̈ܝܓܝܐ، ܘܦܐܫ ܗܘܐ ܝܕܝܥܐ ܒܐܠܗܐ ܕܒܪܝܐ، ܕwild. ܘܚܪܬܐ ܦܝܫܬܐ ܝܗܘܐ ܥܒܝܕܬܐ ܚܕܐ ܕܘܟܐ ܕܣܓܕܬܐ ܕܨܢܡ̈ܐ، ܐܠܗ̈ܐ ܦܪ̈ܝܫܐ ܦܪ̈ܝܫܐ ܦܝܫܐ ܝܗܘܐ ܝܕܝܥܐ ܐܝܟ ܕܐܡܝܪܝ ܕܝܘܢܝ̈ܐ. ܘܐܢ ܓܫܩܚ ܐܘܦ ܓܘ ܥܬܝܩܬܐ ܝܢ عهد القديم ܒܬ ܚܙܚ ܐܘܦ ܟܢܥܢܝ̈ܐ، ܐܘܦ ܐܢܝ ܐܝܬ ܗܘܐ ܠܗܘܢ ܚܕ ܐܠܗܐ ܟܐ ܣܓܕܝ ܗܘܘ ܠܗ، ܕܝܗܘܐ ܐܠܗܐ ܕܩܣܡܬ، ܐܘܦ ܗܘ ܓܘ ܕܐܗܐ ܕܘܟܐ ܦܝܫܐ ܝܗܘܐ ܡܘܬܒܐ ܒܥܕܢܐ ܕܒܢܝ̈ ܝܣܪܝܠ ܝܢ ܟܢܥܢܝ̈ܐ ܐܝܟ ܕܐܡܝܪܝ. ܘܚܪܬܐ ܒܚܙܝܐ ܝܘܚ ܩܕ ܒܫܢܬܐ ܕ20 ܡܢ ܩܕܡ ܐܬܝܬܐ ܝܢ ܗܘܝܬܐ ܕܡܪܢ ܝܫܘܥ ܡܫܝܚܐ، ܒܕܗܝ ܥܕܢܐ ܕܝܗܘܘ ܚܟܘܡ̈ܐ ܪ̈ܗܘܡܝܐ، ܐܗܐ ܕܘܟܐ ܒܫܩܠܘܗ ܝܢܐ، ܘܗܝܪܘܕܣ ܗܘ ܩܕܡܝܐ ܗܘ ܚܝܠܢܐ، ܡܬܘܒܐ ܝܠܗ ܓܘ ܕܐܗܐ ܩܣܪܝܐ ܕܦܝܠܝܦܘܣ ܚܕ ܗܝܟܠܐ ܒܩܪܝܘܗ ܝܠܗ ܗܝܟܠܐ ܕܩܣܪܝܐ ܕܐܘܓܘܣܛܘܣ، ܝܢ ܐܓܢܛܝܘܣ ممكن. ܘܚܪܬܐ ܒܚܙܝܐ ܝܘܚ ܫܢܬܐ ܕ4 BC، ܝܥܢܝ 4 ܫܢ̈ܐ ܡܢ ܩܕܡ ܗܘܝܬܐ ܕܡܫܝܚܐ ܡܢܕܪܫ، ܒܚܙܝܐ ܝܘܚ ܒܪܘܢܐ ܕܗܝܪܘܕܣ ܫܡܗ ܝܗܘܐ ܦܝܠܝܦܘܣ ܝܢ ܦܝܠܝܦܝ، ܗܘ ܒܥܒܕܐ ܝܠܗ ܩܐ ܓܢܗ ܙܐ ܬܡܐ ܫܚܠܘܦܗ ܝܠܗ ܐܗܐ معبد ܝܢ ܐܗܐ ܗܝܟܠܐ ܒܫܡܐ ܕܩܣܪܝܐ ܕܦܝܠܝܦܘܣ. ܚܕ نبذة مختصرة ܥܠ ܕܐܗܐ ܕܘܟܐ ܕܡܫܝܚܐ ܒܐܬܝܐ ܝܠܗ ܓܘܗ. ܐܝܡܢ ܕܡܪܢ ܒܐܬܝܐ ܝܠܗ ܠܐܟܐ، ܘܠܐ ܝܘܚ ܒܝܕܥܝܐ ܩܡܘܕܝ ܠܐܟܐ ܒܐܬܝܐ ܝܠܗ، ܩܡܘ ܠܐ ܓܘ ܐܘܪܫܠܡ ܓܢܗ. ܐܝܢܐ ممكن ܩܕ ܡܢ ܓܘ ܕܐܗܐ ܕܘܟܐ ܕܝܗܘܐ ܣܓܕܬܐ ܕܐܠܗ̈ܐ ܦܪ̈ܝܫܐ، ܐܠܗ̈ܐ ܠܐ ܝܕܝܥ̈ܐ، ܐܠܗ̈ܐ ܕܚܪ̈ܫܐ ܠܐ ܫܡܥܝ، ܐܠܗ̈ܐ ܕܟܐ ܡܝܬܝ ܘܐܙܠܝ، ܡܢ ܓܘ ܕܐܗܐ ܕܘܟܐ ܡܪܢ ܒܐܬܝܐ ܝܠܗ ܩܕ ܒܩܪ ܩܐ ܬܠܡܝ̈ܕܗ ܚܕ ܒܘܩܪܐ، ܐܝܟ ܕܐܡܝܪܝ، ܗܝܓܗ 2014 ܫܢ̈ܐ ܡܢ ܩܕܡ ܐܕܝܐ، ܘܐܕܝܘܡ ܙܐ ܝܠܗ ܓܘ ܡܫܡܥܬܐ ܕܝܢ ܚܕ ܓܘܘܒ ܩܕ ܐܚܢܢ ܡܨܚ ܩܕ ܝܗܒܚ ܝܢ ܒܩܪܚ ܓܢܢ ܡܘܕܝ ܐܚܢܢ ܝܠܗ ܓܫܩܬܢ. ܘܒܘܩܪܐ ܗܕܟܐ ܒܐܬܝܐ ܝܠܗ. ܡܪܢ ܒܩܘܪܐ ܝܠܗ ܩܐ ܬܠܡܝ̈ܕܗ ܒܐܡܪܐ ܝܠܗ: ܡܘܕܝ ܒܐܡܪܐ ܝܢܐ ܐܢܫ̈ܐ ܒܘܬ ܕܝܝ، ܐܢܐ ܕܝܘܢ ܒܪܘܢܐ ܕܐܢܫܐ؟ ܕܐܟܝ ܡܪܢ ܚܕ ܐܠܗܐ ܝܠܗ ܘܠܐ ܝܠܗ ܒܝܕܥܝܐ ܐܢܫ̈ܐ ܡܘܕܝ ܝܢܐ ܒܐܡܪܐ ܒܘܬ ܕܝܗ؟ ܡܪܢ ܪܒܐ ܨܦܝܝ ܒܝܕܥܝܐ ܝܠܗ ܩܕ ܡܘܕܝ ܐܢܫ̈ܐ ܗܡܙܘܡܐ ܝܢܐ ܒܘܬ ܕܝܗ. ܐܢ ܓܫܩܚ ܗܪ ܐܗܐ ܝܗܘܐ، ܐܗܐ ܡܪܢ ܒܐܠܗܘܬܗ، كلمة الله، ܗܘ ܝܗܘܐ ܐܝܡܢ ܕܒܪܐ ܠܗ ܩܐ ܐܕܡ، ܐܕܡ ܚܫ ܠܗ ܛܘܫܝܐ ܠܗ ܓܢܗ ܒܬܪ ܚܛܐ ܠܗ، ܐܬܐ ܠܗ ܒܩܘܪܐ ܒܐܡܪܐ ܩܠܐ ܕܐܠܗܐ ܒܐܬܝܐ ܝܗܘܐ: ܐܕܡ ܟܐ ܝܠܘܟ؟ ܕܐܟܝ ܚܕ خالق، ܚܕ ܒܪܘܝܐ، ܠܐ ܝܕܥ ܐܝܟܐ ܝܠܗ ܗܝ خليقة ܕܝܗ؟ ܐܠܐ ܐܗܐ ܟܠܗ ܝܠܗ ܢܝܫܢܐ ܕܟܬܒܐ ܩܕܝܫܐ. ܡܪܢ ܪܒܐ ܨܦܝܝ ܒܝܕܥܝܐ ܝܠܗ ܩܕ ܡܘܕܝ ܐܢܫ̈ܐ ܟܐ ܐܡܪܝ ܒܘܬ ܕܝܗ. ܐܝܢܐ ܒܥܐ ܗܘܐ inquisitive، ܒܥܐ ܒܩܪ ܩܕ ܚܙܐ ܬܠܡܝ̈ܕܐ ܡܘܕܝ ܝܠܗ ܓܫܩܬܐ، ܘܚܪܬܐ ܐܘܦ ܩܐ ܕܝܝ ܘܩܐ ܕܝܘܟܘܢ ܐܕܝܘܡ ܡܪܢ ܗܪ ܒܩܘܪܐ ܝܠܗ ܐܗܐ ܒܘܩܪܐ: ܡܘܕܝ ܒܐܡܪܐ ܝܘܚ ܐܚܢܢ ܒܘܬ ܕܝܗ؟ ܡܢܝ ܝܠܗ؟ ܘܐܢ ܓܫܩܚ ܒܬ ܚܙܝܬܘܢ ܒܐܡܪܐ ܝܠܗ: ܡܘܕܝ ܒܐܡܪܐ ܝܢܐ ܒܘܬ ܕܝܝ ܐܢܐ ܒܪܘܢܐ ܕܐܢܫܐ؟ ܠܐ ܒܝܕܥܝܐ ܝܘܚ ܝܘܚܢܢ ܪܒܐ ܨܦܝܝ ܓܘ ܩܦܠܐܘܢ ܩܕܡܝܐ، ܐܝܡܢ ܕܗܘܡܙܡ ܠܗ ܒܣ ܕܡܪܢ، ܐܡܝܪܗ: في البدء كان الكلمة. In the beginning was the Word. ܗܡܙܘܡܐ ܝܠܗ ܒܣ ܕܡܪܢ ܝܗܘܐ ܐܠܗܐ. ܩܡܘܕܝ ܡܫܝܚܐ ܗܕܝܐ ܒܐܡܪܐ ܝܠܗ ܒܘܬ ܓܢܗ: ܡܘܕܝ ܐܡܪܝ ܒܘܬ ܕܝܝ ܐܢܐ ܕܝܘܢ ܒܪܘܢܐ ܕܐܢܫܐ؟ ܝܠܗ ܒܪܘܢܐ ܕܐܢܫܐ ܣܒܒ ܡܢ ܡܪܝܡ ܗܘܝܐ ܝܠܗ. ܝܠܗ ܡܢ ܣܢܣܝܠܐ ܕܕܘܝܕ، ܘܝܠܗ ܐܝܟ ܕܝܝ ܘܐܝܟ ܕܝܘܟܘܢ. ܐܝܢܐ ܓܘ ܕܐܗܐ ܐܢܫܘܬܐ ܐܝܬ ܗܘܐ ܗܝ ܐܠܗܘܬܐ ܕܝܗܘܐ ܥܡܗ، ܗܝ ܗܡܙܡܢ ܕܐܠܗܐ ܕܗܡܙܘܡܐ ܝܗܘܐ ܒܘܬ ܕܝܗ، كلمة الله، ܕܝܗܘܐ ܦܫܝܛܐ ܓܘ ܕܐܗܐ ܟܕܪܐ، ܓܘ ܕܐܗܐ umbrella ܩܪܚ ܠܗ، ܕܐܢܫܘܬܐ. ܡܘܕܝ ܒܐܡܪܐ ܝܢܐ ܒܘܬ ܕܝܝ؟ ܘܬܠܡܝ̈ܕܐ ܕܡܓܕ ܫܘܪܐ ܠܗܘܢ، ܐܝܟ ܐܢܫ̈ܐ ܦܫܝܛܐ، ܫܘܪܐ ܠܗܘܢ ܒܐܡܪܐ: ܚܕܟܡܐ ܝܡܪܝ ܒܘܬ ܕܝܘܟ ܐܢܬ ܝܘܬ ܝܘܚܢܢ ܡܥܡܕܢܐ، ܘܐܚܪ̈ܢܐ ܝܡܪܝ ܐܪܡܝܐ، ܘܐܚܪ̈ܢܐ ܝܡܪܝ ܚܕ ܡܢ ܢܒܝ̈ܐ. ܡܫܝܚܐ ܒܕܝܪܐ ܝܠܗ ܩܐ ܬܠܡܝ̈ܕܗ ܗܝܓܗ ܒܩܘܪܐ ܝܠܗ. ܪܒܐ ܨܦܝܝ. ܗܕܝܐ ܐܢܐ ܫܡܝܥܐ ܠܝ ܡܢܘܟܘܢ ܡܘ ܐܢܫ̈ܐ ܝܡܪܝ ܒܘܬ ܕܝܝ. ܗܕܝܐ ܒܥܝܢ ܐܚܬܘܢ 12، ܐܚܬܘܢ 12 ܓܢܬ̈ܐ ܕܝܢ ܓܘ ܒܝܘܟܘܢ. ܐܚܬܘܢ ܡܘܕܝ ܝܬܘܢ ܒܐܡܪܐ ܒܘܬ ܕܝܝ، ܐܢܐ ܡܢܝ ܝܘܢ؟ ܘܐܕܝܘܡ ܩܐ ܕܝܝ ܘܩܐ ܕܝܘܟܘܢ ܕܝܘܚ ܝܬܝܒܐ ܠܐܟܐ، ܗܪ ܗܘ ܒܘܩܪܐ ܝܠܗ: ܡܘܕܝ ܒܐܡܪܐ ܝܘܚ ܒܘܬ ܡܫܝܚܐ، ܡܢܝ ܝܠܗ؟ ܐܢ ܐܕܝܘܡ ܡܪܢ ܗܘܝ ܗܘܐ ܒܠܟܐ ܓܘ ܕܐܗܐ ܕܪܐ ܕ2014، ܕܪܐ ܕ21، ܪܒܐ ܐܢܫ̈ܐ ܒܬ ܫܟܝ ܗܘܘ ܐܠܗ، ܒܬ ܡܕܘܩܝ ܗܘܘ ܠܗ ܒܠܟܐ ܐܘܦ ܓܘ ܕܘܣܚ. ܩܐ ܛܘܦܣܐ، ܐܢܝ ܟܡܦܢܝ̈ܐ ܓܘܪ̈ܐ، companies ܓܘܪ̈ܐ، شركات، ܕܝ ܥܒܕܝ ܡܐܟܘܠܬܐ ܘܗܒ̈ܐ، ممكن ܒܬ ܫܟܝ ܗܘܘ ܠܡܪܢ ܩܕ ܕܐܟܝ ܫܘܚܠܦ ܠܗ ܡܝ̈ܐ ܠܚܡܪܐ، ܟܕ ܗܘ ܠܝܬ ܗܘܐ ܠܗ إجازة ܒܕܐܗܐ ܡܢܕܝ. ܘܐܢ ܡܫܝܚܐ ܐܕܝܘܡ ܗܘܝ ܗܘܐ ܓܘ ܕܐܗܐ ܙܒܢܐ ܕܝܢ، ممكن ܒܬ ܐܬܝ ܗܘܘ ܐܢܝ ܕܗܡܙܡܝ ܒܣ ܕܚܡܝܬܐ ܕmilieu، environment، ܒܬ ܕܒܩܝ ܗܘܘ ܠܗ، ܒܬ ܐܡܪܝ ܩܐ ܕܝܗ: ܕܐܟܝ ܐܢܬ ܡܘܒܪܙ ܠܘܟ ܐܝܠܢܐ؟ ܣܒܒ ܡܪܢ ܬܟܪܝܬܘܢ ܐܡܝܪܗ ܐܝܠܢܐ ܒܬ ܒܪܙ، ܒܪܙ ܠܗ. ܠܐ ܗܘܐ ܠܗܘܢ ܛܥܘܢܝܬ̈ܐ ܒܝܗ. ܘܐܢ ܐܢܝ ܕܟܐ ܗܡܙܡܝ ܒܣ ܕܕܟܬܘܪܘܬܐ ܘmedical ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ، ܐܘܦ ܐܢܝ ممكن ܡܨܝ ܗܘܘ ܩܕ ܕܒܩܝ ܗܘܘ ܠܗ ܩܐ ܡܪܢ، ܣܒܒ ܪܒܐ ܡܢܝܗܝ ܒܘܣܡܐ ܗܘܐ ܠܗ ܩܕ ܠܝܬ ܗܘܐ ܠܗ ܗܘ إجازة ܕܕܟܬܘܪܘܬܐ. ܘܐܢ ܐܬܚ ܓܫܩܚ ܠܕܐܗܐ department، ܫܒܘܩ ܩܪܚ ܠܗ، ܕܐܣܝܘܬܐ، ܐܘܦ ܐܢܝ ممكن ܒܬ ܫܟܝ ܗܘܘ ܠܡܪܢ ܐܕܝܘܡ ܓܘ ܕܐܗܐ ܙܒܢܐ. ܩܡܘܕܝ؟ ܣܒܒ ܩܕ ܠܗ ܐܡܝܪܗ ܦܬܘܚܘܢ ܩܒܪܐ ܕܠܥܙܪ، ܘܦܬܚ ܠܗܘܢ ܩܒܪܐ ܕܠܥܙܪ، ܩܡ ܡܩܝܡ ܠܗ ܠܥܙܪ ܡܢ ܓܘ ܕܡܝ̈ܬܐ، ܘܗܪ ܕܗܝ ܥܕܢܐ ܡܘܟܠ ܠܗ 5000 ܓܢܬ̈ܐ ܓܘ ܒܪܝܐ، ܟܕ ܗܝܟ ܡܢܕܝ ܬܡܙܘܬܐ ܠܝܬ ܗܘܐ. ܐܝܟ ܕܐܕܝܘܡ ܪܒܐ ܡܢܢ ܥܒܪܚ ܗܘܣܦܝܛܠܐ ܒܕ ܙܕܥܚ ܠܓܢܢ، ܚܪܝܫܐ ܝܙܚ ܗܘ ܕܪܡܢܐ ܕܝܡܘܬܐ ܕܐܟ ܓܘ ܐܝܕܢ، ܩܕ ܠܐ ܐܝܬܢ ܗܘܝ ܩܝܬܐ ܒܡܪܥܐ ܫܪܟܐ. ܘܐܢ ܐܢܝ ܐܢܫ̈ܐ ܕܐܕܝܘܡ ܟܐ ܬܚܡܢܝ ܒܣ ܕܚܝܘܢ̈ܐ، ܗܕܟܐ ܟܐ ܡܚܒܝ ܠܗܘܢ ܚܝܘܢ̈ܐ ܕܝܗܝ، SPCA ܩܪܝ ܠܗܘܢ ܒܠܫܢܐ ܕEnglish، ܐܢܝ ܕܬܚܡܢܝ ܒܘܬ ܚܝܘܢ̈ܐ ܚܡܝܬܝܗܝ ܩܕ ܠܐ ܦܝܫܝ ܙܠܝܡܐ. ܐܢ ܐܢܝ ܗܘܝ ܗܘܘ ܐܕܝܘܡ ܡܪܢ ܓܘ ܕܗܘ ܙܒܢܐ، ܒܬ ܕܒܩܝ ܗܘܘ ܠܗ ܐܘܦ ܐܢܝ ܩܐ ܡܫܝܚܐ. ܩܡܘܕܝ؟ ܣܒܒ ܩܘܪܒܐ 2000، 3000 ܚܙܘܪ̈ܐ ܥܒܝܪ ܠܗܘܢ ܫܐܕܐ ܒܝܗ ܘܛܘܡܪܐ ܢܦܠ ܠܗܘܢ ܓܘ ܝܡܐ، ܚܢܩ ܠܗܘܢ. ܕܐܟܝ ܐܘܬ ܗܘܐ ܠܗ ܐܗܐ ܫܘܠܐ؟ ܒܬ ܕܒܩܝ ܗܘܘ ܠܗ. ܘܐܢ ܐܕܝܘܡ ܗܘܝܐ ܡܪܢ ܡܢܕܪܫ ܒܙܒܢܐ ܕܝܢ، ممكن ܢܩܒ̈ܐ ܪܒܐ ܒܬ ܩܘܠܝ ܗܘܘ ܐܠܗ، ܒܬ ܡܕܒܩܝ ܗܘܘ ܠܗ، ܣܒܒ ܕܐܡܪܝ ܗܘܘ ܩܐ ܕܝܗ: ܩܡܘ ܐܚܟܝ ܓܘܒܝ ܠܘܟ 12 ܐܘܪ̈ܙܐ ܘܠܐ ܓܘܒܝ ܠܘܟ ܐܘܦ ܢܩܒ̈ܐ ܓܘܗ ܓܘܗ؟ ܟܠ ܐܢܐ ܝܢܐ ܒܘܩܪ̈ܐ. ܘܒܕܥܪܢ ܡܢܕܪܫ ܩܕ ܬܢܢ ܡܘܕܝ ܡܫܝܚܐ ܝܠܗ ܩܐ ܕܝܢ. ܫܡܥܘܢ ܟܐܦܐ ܫܪܘܝܐ ܝܠܗ ܩܕ ܗܘ ܩܕܡܝܐ ܩܕ ܩܫܕܪ ܘܐܡܪ ܡܢܝ ܝܘܬ. ܡܘܕܝ ܒܐܡܪܐ ܝܢܐ ܒܘܬ ܕܝܝ؟ ܐܝܡܢ ܕܒܘܩܪܗ ܡܪܢ ܕܐܢ 12 ܓܢܬ̈ܐ، ܐܚܬܘܢ ܡܘܕܝ ܝܬܘܢ ܒܐܡܪܐ؟ ܓܘܘܒ ܠܗ ܚܕ ܡܢܝܗܝ، ܫܡܥܘܢ، ܐܡܝܪܗ ܩܐ ܕܝܗ: ܐܢܬ ܝܘܬ ܡܫܝܚܐ، ܒܪܘܢܐ ܕܐܠܗܐ ܚܝܐ. ܐܢܬ ܝܘܬ ܡܫܝܚܐ، ܒܪܘܢܐ ܕܐܠܗܐ ܚܝܐ. ܝܕܥܝܬܘܢ ܓܘ ܕܐܢܐ ܐܪܒܥܐ ܚܒܪ̈ܐ ܡܘܬܢ، ܟܠܗ ܗܝܡܢܘܬܐ ܕܟܪ̈ܣܛܝܢܐ ܝܠܗ ܓܘ ܕܐܢܐ ܓܪ̈ܓܐ. الإيمان المسيحي ܟܠܗ ܝܢܐ ܓܘ ܕܐܢܐ ܓܪ̈ܓܐ. ܕܐܢܬ ܝܘܬ ܡܫܝܚܐ، المسيح، the Messiah، ܘܒܪܘܢܐ ܕܐܠܗܐ ܚܝܐ. ܐܢܬ ܝܘܬ ܡܫܝܚܐ ܕܦܝܫܠܘܟ ܡܫܝܚܐ ܒܛܝܒܘܬܐ ܕܪܘܚܐ ܕܩܘܕܫܐ، ܘܐܢܬ ܝܘܬ ܙܐ ܗܘ ܡܫܘܚܐ، ܐܢܬ ܝܘܬ ܗܘ ܐܠܗܐ ܕܟܗܢ̈ܐ ܐܝܡܢ ܡܫܚܝ ܗܘܘ ܠܗܘܢ، ܐܢܬ ܝܬ ܗܘܐ ܒܡܥܒܕܢܘܬܐ ܕܚܝܠܘܟ، ܒܙܝܬܐ ܐܝܡܢ ܡܫܚܝ ܗܘܘ ܠܗܘܢ ܟܗܢ̈ܐ، ܒܛܝܒܘܬܘܟ ܕܪܘܚܐ ܕܩܘܕܫܐ، ܐܢܬ ܟܐ ܝܗܒܬ ܗܘܐ ܠܗ ܩܕ ܡܫܚܝ ܗܘܘ ܩܐ ܟܗܢ̈ܐ. ܘܗܪ ܒܕܗܝ ܥܕܢܐ ܙܐ ܐܘܦ ܩܐ ܡܠܟ̈ܐ. ܟܠܗ ܗܝܡܢܘܬܐ ܡܫܝܚܝܬܐ ܝܠܗ ܓܘ ܕܐܗܐ، ܕܐܢܬ ܝܘܬ ܡܫܝܚܐ، المسيح. ܕܟܠܗ ܐܘܪܝܬܐ ܐܢ ܓܫܩܚ ܠܗ ܘܚܕܬܐ ܟܠܗ ܒܣ ܕܝܘܟ ܗܡܙܘܡܐ ܝܢܐ. ܦܝܫܠܘܟ ܩܪܝܐ ܐܕܡ ܕܬܪܝ. ܗܘܡܙܡ ܠܗ ܐܒܪܗܡ ܒܘܬ ܕܝܘܟ، ܡܘܚܙܐ ܠܗ ܕܒܚܐ ܕܝܗܘܐ ܒܥܒܕܐ، ܐܝܡܢ ܕܒܪܘܢܗ ܒܥܐ ܦܪܡ ܗܘܐ ܠܗ، ܚܙܐ ܠܗ ܚܕ ܥܪܒܐ ܝܗܘܐ ܛܘܦܣܐ ܕܝܘܟ، ܕܐܢܬ ܒܬ ܗܘܝܬ ܗܘܐ ܗܘ ܕܒܚܐ ܐܚܪܝܐ ܩܕ ܫܒܩܬ ܗܘܐ ܚܛܝܬ̈ܐ ܕܥܠܡܐ. ܐܬܐ ܠܘܟ ܕܡܝܬܐ ܕܡܠܟܝܙܕܩ، ܟܕ ܗܘܐ ܠܘܟ ܟܗܢܐ ܘܪܒ ܟܘܡܪ̈ܐ. ܐܬܐ ܠܘܟ ܕܡܝܬܐ ܕܕܘܝܕ ܡܠܟܐ. ܡܘܫܐ ܗܘܡܙܡ ܠܗ ܒܘܬ ܕܝܘܟ، ܢܒܝܐ ܒܬ ܡܩܝܡ ܡܢ ܓܘܘܟܘܢ ܡܪܝܐ ܐܠܗܐ، ܐܠܗ ܡܨܝܬܝܬܘܢ. ܘܐܫܥܝܐ ܐܡܝܪܗ ܗܘ ܒܬ ܛܥܢ ܝܘܩܪܢ ܘܕܪܕܢ ܘܡܪܥܢ ܟܠܗ ܗܘ ܒܬ ܛܥܢ ܠܗܘܢ. ܦܐܪܐ ܕܐܠܗܐ ܦܝܫܠܘܟ ܩܪܝܐ ܒܝܘܚܢܢ ܡܥܡܕܢܐ. ܦܘܠܘܣ ܫܠܝܚܐ ܩܡ ܩܪܐ ܠܘܟ ܦܪܘܩܐ ܕܥܠܡܐ. ܫܡܥܘܢ ܟܐܦܐ ܐܕܝܘܡ ܡܘܕܘܝܐ ܝܠܗ ܒܝܘܟ ܒܐܡܪܐ ܝܠܗ ܐܢܬ ܝܘܬ ܡܫܝܚܐ ܒܪܘܢܐ ܕܐܠܗܐ ܚܝܐ. ܘܐܢܐ ܘܐܚܬܘܢ ܕܝܘܚ ܝܬܝܒ̈ܐ ܓܘ ܣܬܘܟܗܘܠܡ، ܡܘܕܝ ܝܘܚ ܒܐܡܪܐ ܒܘܬ ܡܫܝܚܐ ܡܢܝ ܝܠܗ؟ ܡܫܠܡܢ̈ܐ ܟܐ ܗܡܢܝ ܒܡܫܝܚܐ، ܐܝܢܐ ܟܐ ܩܪܝ ܠܗ ܐܚܟܝ ܚܕ prophet، ܚܕ نبي. ܘܝܗܘܕܝ̈ܐ ܙܐ ܗܕܟ أصلا ܠܐ ܡܘܕܝ ܒܝܗ، ܣܒܒ ܐܢܝ ܟܐ ܣܦܪܝ ܠܡܫܝܚܐ ܕܐܬܐ. ܐܢܬ ܝܘܬ ܡܫܝܚܐ، the Messiah، المسيح، ܒܪܘܢܐ ܕܐܠܗܐ ܚܝܐ. ܐܢܬ ܝܘܬ، ܟܕ ܝܘܬ ܒܪܘܢܐ ܕܐܠܗܐ ܚܝܐ، ܟܕ ܐܠܗܐ ܚܝܐ ܝܠܗ ܘܐܢܬ ܝܘܬ ܒܪܘܢܐ ܕܝܗ، ܒܣ ܐܢܬ ܝܘܬ ܐܠܗܐ ܠܐ ܡܝܘܬܐ. ܩܕܝܫܐ ܐܠܗܐ، ܩܕܝܫܐ ܚܝܠܬܢܐ، ܩܕܝܫܐ ܠܐ ܡܝܘܬܐ، ܐܬܪܚܡ ܥܠܝܢ. ܐܠܗܐ ܠܐ ܡܝܘܬܐ، ܐܢܬ ܝܘܬ ܒܪܘܢܐ ܕܐܠܗܐ ܚܝܐ. ܠܐ ܐܠܗܐ ܕܨܢܡ̈ܐ، ܐܬܐ ܠܗܘܢ ܓܘ ܫܘܡܪ̈ܝܐ ܘܐܟܕܝ̈ܐ ܘܒܒܠܝ̈ܐ ܘܐܬܘܪ̈ܝܐ ܘܦܪ̈ܣܝܐ ܘܐܡܘܬ̈ܐ ܐܚܪ̈ܢܐ، ܘܠܐ ܐܝܟ ܕܐܕܝܘܡ ܐܢܫ̈ܐ ܒܣܓܕܐ ܝܢܐ ܠܚܕ ܢܒܝܐ. ܐܠܐ ܐܢܬ ܝܘܬ ܒܪܘܢܐ ܕܐܠܗܐ ܚܝܐ. ܠܐ ܡܝܘܬܐ ܝܘܬ. ܟܠ ܐܢܝ ܒܬ ܬܠܩܝ ܒܬ ܐܙܠܝ، ܐܝܢܐ ܐܢܬ ܝܘܬ ܦܝܫܢܐ. ܐܢܬ ܝܘܬ ܐܠܗܐ ܚܝܐ. ܐܝܐ ܝܠܗ ܗܝܡܢܘܬܐ ܡܫܝܚܝܬܐ، ܕܒܣܝܪܢ ܝܠܗ ܒܡܫܝܚܐ ܩܕ ܐܡܪܚ ܡܢܝ ܝܘܬ، ܡܪܢ ܘܐܠܗܢ، ܐܢܬ ܝܘܬ ܡܫܝܚܐ، ܐܘ ܕܝܘܚ ܗܘܐ ܒܣܦܪܐ ܐܠܗ، ܗܪ ܒܕܗܝ ܥܕܢܐ ܙܐ ܐܢܬ ܝܘܬ ܐܠܗܐ ܚܝܐ، ܣܒܒ ܒܒܘܟ ܚܝܐ ܝܠܗ، ܘܟܠ ܡܢܝ ܕܗܡܢ ܒܝܘܟ، ܐܘܦ ܗܘ ܒܬ ܚܝܐ ܒܝܘܟ، ܘܠܐ ܐܚܟܝ ܐܝܢ، ܣܒܒ ܐܢܬ ܒܬ ܝܗܒܬ ܩܐ ܕܝܗ ܚܝ̈ܐ ܐܒܕܝܢܝ̈ܐ، ܣܒܒ ܒܦܘܡܘܟ ܩܕܝܫܐ ܐܡܝܪܘܟ ܩܐ ܕܝܢ، ܐܢܐ ܚܝܐ ܝܘܢ، ܡܢܝ ܕܗܡܢ ܒܝܝ ܐܘܦ ܗܘ ܒܬ ܚܝܐ ܒܘܬ ܚܛܪ ܕܝܝ. ܐܬܐ ܠܗ ܓܘܘܒܐ ܕܫܡܥܘܢ ܟܐܦܐ ܩܐ ܡܪܢ، ܐܢܬ ܝܘܬ ܐܠܗܐ ܒܪܘܢܐ، ܐܢܬ ܝܘܬ ܡܫܝܚܐ ܒܪܘܢܐ ܕܐܠܗܐ ܚܝܐ. ܒܬ ܚܙܚ ܦܘܢܝܐ ܕܡܪܢ ܩܐ ܫܡܥܘܢ. ܠܐ ܐܡܝܪܗ ܩܐ ܕܝܗ، ܡܢܚܣ ܗܘܐ ܠܗ، ܐܡܪ ܗܘܐ ܩܐ ܕܝܗ ܩܡܘܕܝ ܒܐܡܪܐ ܗܕܟܐ؟ ܕܐܟܝ ܕܩܫܕܘܪܐ ܐܗܐ ܡܢܕܝ ܐܡܪܬ ܠܗ؟ ܐܠܐ ܦܘܢܝܐ ܕܡܪܢ ܩܐ ܫܡܥܘܢ ܟܐܦܐ ܝܠܗ ܩܕ ܐܡܪ ܒܣܡܐ ܓܢܘܟ. ܚܙܝܡܘܢ ܡܘ ܐܡܝܪܗ ܩܐ ܕܝܗ. ܐܡܝܪܗ ܛܘܒܐ ܐܠܘܟ ܫܡܥܘܢ ܒܪܘܢܐ ܕܝܘܢܐ. ܛܘܒܐ. ܛܘܒܐ. ܚܕ blessing ܝܠܗ ܩܐ ܕܗܘ ܕܡܘܕܐ ܐܘܦ ܐܕܝܘܡ، ܐܢܬ ܕܝܬܝܒܐ ܠܐܟܐ ܘܐܢܬܝ ܕܝܬܝܒܬܐ ܠܐܟܐ، ܘܐܢܐ ܐܝܡܢ ܕܡܘܕܚ ܒܡܪܢ ܝܠܗ ܡܫܝܚܐ ܘܒܪܘܢܐ ܕܐܠܗܐ ܚܝܐ، ܝܠܗ ܛܘܒܐ ܒܝܗܒܐ ܩܐ ܕܝܗ ܘܩܐ ܕܝܘܟܘܢ ܙܐ. ܐܝܢܐ ܐܡܝܪܗ، ܡܘܕܟܪܗ ܩܐ ܕܝܗ ܩܕ ܐܢܬ ܡܢܝ ܝܘܬ؟ ܐܢܬ ܝܘܬ ܫܡܥܘܢ ܒܪܘܢܐ ܕܝܘܢܐ، ܩܡ ܡܕܥܪܗ ܠܒܒܗ، ܒܪܘܢܐ ܕܡܢܝ ܝܘܬ، ܡܢ ܕܡܢܝ ܒܝܬܘܬܐ ܒܐܬܝܐ ܝܘܬ، ܩܕ ܡܙܒܛ ܩܐ ܕܝܗ ܗܕܝܐ، ܩܕ ܐܡܪ ܩܐ ܕܝܗ، ܐܗܐ ܡܢܕܝ ܕܐܢܬ ܒܓܠܝܐ ܝܘܬ، ܠܐ ܝܠܗ ܣܒܒ ܡܢ ܒܒܘܟ ܐܬܐ ܠܗ، ܠܐ ܝܠܗ ܣܒܒ ܩܪܝܐ ܝܘܬ، ܠܐ ܝܠܗ ܣܒܒ ܐܝܬܠܘܟ PhD، ܠܐ ܝܠܗ ܐܝܬܠܘܟ master degree، ܝܢ ܐܝܬܠܘܟ philosophy، ܝܥܢܝ ܚܫܒܬ ܓܢܘܟ ܝܘܬ ܝܕܝܥܐ، ܣܒܒ ܟܠܗ ܣܪ̈ܐ ܐܠܗܝ̈ܐ ܟܐ ܦܝܫܝ ܓܠܝܐ ܩܐ ܒܢܝ̈ܢܫܐ ܡܗܘܡܢ̈ܐ ܒܡܥܒܕܢܘܬܐ ܕܪܘܚܐ ܕܩܘܕܫܐ. ܠܐ ܒܝܘܠܦܢܐ. ܩܐ ܒܘܬ ܕܐܗܐ ܒܥܐ ܡܕܥܪܗ ܩܕ ܐܡܪ ܫܡܥܝ، ܐܢܬ ܝܘܬ ܫܡܥܘܢ ܒܪܘܢܐ ܕܝܘܢܐ، ܐܝܢܐ ܛܘܒܐ ܐܠܘܟ. ܩܡܘܕܝ؟ ܣܒܒ ܒܒܝ ܕܒܫܡܝܐ ܓܠܐ ܠܗ ܩܐ ܕܝܘܟ. ܒܒܝ ܕܒܫܡܝܐ ܓܠܐ ܠܗ ܩܐ ܕܝܘܟ ܩܕ ܐܢܐ ܡܢܝ ܝܘܢ. ܘܐܕܝܘܡ ܙܐ ܐܢܐ ܘܐܚܬܘܢ ܐܝܡܢ ܕܗܡܢܚ ܒܡܪܢ ܝܫܘܥ ܡܫܝܚܐ، ܟܠܗ ܪ̈ܙܐ ܐܠܗܝ̈ܐ ܒܬ ܦܝܫܝ ܓܠܝܐ ܓܘ ܬܚܡܢܝܬܢ، ܓܘ ܪܘܚܢ. ܦܝܫܠܗ ܝܗܒܠܬܐ ܩܐ ܕܝܘܟܘܢ ܕܝܕܥܝܬܘܢ ܪ̈ܙܐ، سر ܕܡܠܟܘܬܐ ܕܫܡܝܐ. ܡܪܢ ܐܡܝܪܗ ܩܐ ܬܠܡܝ̈ܕܗ، ܐܘܦ ܩܐ ܕܝܝ ܘܩܐ ܕܝܘܟܘܢ. ܛܘܒܐ ܐܠܘܟ ܫܡܥܘܢ ܟܐܦܐ، ܫܡܥܘܢ ܒܪܘܢܐ ܕܝܘܢܐ، ܕܒܣܪܐ ܘܕܡܐ ܠܐ ܓܠܐ ܠܗܘܢ ܩܐ ܕܝܘܟ، ܐܠܐ ܒܒܝ ܕܒܫܡܝܐ. ܐܘܦ ܐܢܐ ܒܐܡܪܐ ܝܘܢ ܩܐ ܕܝܘܟ، ܐܢܬ ܝܘܬ ܟܐܦܐ، ܘܥܠ ܕܐܗܐ ܟܐܦܐ ܒܬ ܒܢܢܗ ܥܕܬܝ. ܠܐܟܐ ܐܬܐ ܠܗ ܕܘܪܫܐ ܓܘ ܥܕܬܐ ܡܫܝܚܝܬܐ ܩܕ ܫܘܪܐ ܠܗܘܢ ܒܕܪܫܐ، ܐܡܝܪܗܘܢ ܩܕ ܡܪܢ ܝܗܒܠܗ ܫܘܠܛܢܐ ܐܚܟܝ ܩܐ ܫܡܥܘܢ ܟܐܦܐ، ܩܐ ܒܘܬ ܕܐܗܐ Bishop of Rome، ܐܦܣܩܘܦܐ ܕܪܘܡܐ، ܕܝܠܗ ܩܕܝܫܘܬܐ ܕܦܦܐ، ܗܘ ܝܠܗ ܪܫܐ ܠܥܕܬ̈ܐ ܟܠܗ. ܐܝܢܐ ܐܢ ܚܙܚ ܫܡܥܘܢ ܟܐܦܐ ܒܓܢܗ، ܓܘ ܐܓܪ̈ܝܬܗ ܐܝܡܢ ܒܟܬܒܐ ܝܠܗ، ܒܐܡܪܐ ܝܠܗ ܒܘܬ ܡܫܝܚܐ، ܗܡܙܘܡܐ ܝܠܗ ܒܘܬ ܡܫܝܚܐ ܕܝܠܗ ܟܐܦܐ. ܠܡܘܕܝ ܡܪܢ، ܩܡܘܕܝ ܡܪܢ ܐܡܝܪܗ ܩܐ ܫܡܥܘܢ ܐܢܬ ܝܘܬ ܟܐܦܐ ܘܥܠ ܕܐܗܐ ܟܐܦܐ ܒܬ ܒܢܢܗ ܠܥܕܬܝ؟ ܐܝܟ ܕܐܢ ܡܬܚ ܠܗ ܒܕܐܗܐ ܦܨܠܐ، ܐܚܢܢ ܕܘܟ ܗܡܙܘܡܐ ܩܐ ܛܘܦܣܐ ܡܢ ܚܕ ܐܢܫܐ. ܚܪܬܐ ܗܘ ܐܢܫܐ ܒܬ ܐܡܪ ܕܗܝ ܗܡܙܡܢ، ܒܬ ܡܚܚ ܐܝܕܢ ܥܠ ܚܨܗ، ܒܬ ܐܡܪܚ ܒܣܡܐ ܓܢܘܟ. ܐܢܐ ܒܬ ܐܡܪܢ ܚܕ ܦܛܪܝܪܟܐ ܡܐ، ܐܡܪܚ ܒܣܡܐ ܓܢܘܟ. ܐܘܦ ܡܫܝܚܐ ܗܕܟܐ ܩܐ ܫܡܥܘܢ ܟܐܦܐ، ܛܘܒܐ ܐܠܘܟ. ܡܚܝ ܠܗ ܓܘ ܨܕܪܐ ܕܫܡܥܘܢ ܟܐܦܐ، ܐܢܬ ܝܘܬ ܟܐܦܐ. ܗܢܐ ܘܕܝܢ، ܐܗܐ ܗܡܙܡܬܐ ܕܐܡܝܪܐ ܠܘܟ، ܐܗܐ نطق ܕܦܠܛ ܠܗ ܡܢ ܦܘܡܐ ܕܝܘܟ، ܐܢܐ ܝܘܢ ܡܫܝܚܐ ܒܪܘܢܐ ܕܐܠܗܐ ܚܝܐ، ܥܠ ܕܐܗܐ ܗܡܙܡܢ ܕܝܘܟ، ܠܐ ܥܠ ܫܡܥܘܢ، ܥܠ ܕܐܗܐ ܗܡܙܡܢ ܕܝܘܟ ܒܬ ܒܢܢ ܥܕܬܝ. ܩܐ ܛܘܦܣܐ ܐܢ ܓܫܩܝܬܘܢ ܚܕܟܡܐ ܓܪ̈ܓܐ ܡܢ ܒܬܪ ܗܕܟ، ܡܪܢ ܒܐܬܝܐ ܝܠܗ ܩܐ ܬܠܡܝ̈ܕܗ ܒܐܡܪܐ ܝܠܗ ܒܬ ܦܝܫܢ ܣܘܦܝܐ، ܒܬ ܩܛܠܝ ܠܝ. ܗܪ ܐܗܐ ܫܡܥܘܢ ܟܐܦܐ ܠܒܘܠܐ ܝܠܗ ܩܐ ܡܪܢ، ܒܓܪܫܐ ܝܠܗ ܠܚܕܐ ܦܬܐ، ܒܐܡܪܐ ܝܠܗ ܚܣ ܠܝ ܡܪܢ، ܐܝܟ ܕܐܡܪܚ ܒܪܘܫ ܓܢܘܟ ܩܡܘ ܦܝܫܬ ܩܛܝܠܐ؟ ܡܫܝܚܐ ܕܥܪܗ ܩܐ ܕܗܘ ܐܡܝܪܗ ܚܘܫ ܠܘܟ ܣܛܢܐ. ܫܡܥܘܢ ܚܠܐ ܗܘܐ ܠܗ ܣܛܢܐ. ܐܠܐ ܗܝ ܬܚܡܢܬܐ ܕܝܗܘܐ ܓܘ ܫܡܥܘܢ ܟܐܦܐ ܝܗܘܐ ܚܠܛܐ. ܐܝܢܐ ܐܗܐ ܬܚܡܢܬܐ ܕܗܕܝܐ profess ܥܒܝܕܐ ܠܗ، ܡܘܕܝܐ ܠܗ ܩܕ ܐܢܬ ܝܘܬ ܡܫܝܚܐ ܒܪܘܢܐ ܕܐܠܗܐ ܚܝܐ، ܥܠ ܕܐܗܐ ܗܡܙܡܢ ܥܕܬܐ ܕܡܫܝܚܐ ܦܝܫܠܗ ܒܢܝܬܐ. ܥܠ ܕܐܗܐ ܒܬ ܒܢܢܗ. ܘܚܙܝܡܘܢ، ܠܐ ܐܡܝܪܗ ܒܬ ܒܢܢܗ، ܐܠܐ ܒܬ ܒܢܢܗ. ܣܒܒ ܥܕܬܐ ܦܝܫܠܗ ܒܢܝܬܐ ܡܢ ܒܬܪ ܩܝܡܬܐ ܕܡܪܢ. ܐܡܝܪܗ ܩܐ ܕܝܘܟ ܒܬ ܝܗܒܢ ܩܕܝܠܐ ܕܡܠܟܘܬܐ ܕܫܡܝܐ. ܗܘܝܡܘܢ ܗܫܝܪ ܡܢ ܕܐܗܐ. ܣܒܒ ܥܕܬܐ ܓܘܪܬܐ ܩܬܘܠܝܩܝܐ ܟܐ ܐܡܪܝ ܩܕ ܩܕܝܠܐ ܝܠܗ ܐܚܟܝ ܒܐܝܕܐ ܕܦܦܐ، ܩܐ ܛܘܦܣܐ ܩܕܝܫܘܬ ܦܦܐ ܗܘ ܝܠܗ ܡܫܬܐܠܢܐ ܥܕܬܐ ܡܫܝܚܝܬܐ ܟܠ ܟܠܢܐܝܬ. ܐܝܢܐ ܡܪܢ ܡܘ ܐܡܝܪܗ؟ ܩܐ ܕܝܘܟ ܒܬ ܝܗܒܢ ܩܕܝܠܐ ܕܡܠܟܘܬܐ ܕܫܡܝܐ. ܠܐ ܐܡܝܪܗ ܒܝܗܒܘܟ ܝܘܢ، ܐܠܐ ܒܬ ܝܗܒܢ، ܓܘ future ܝܠܗ ܗܡܙܘܡܐ. ܩܐ ܕܝܘܟ ܒܬ ܝܗܒܢ ܩܕܝܠܐ ܕܡܠܟܘܬܐ ܕܫܡܝܐ، ܡܢܕܝ ܕܐܣܪܬ ܒܬ ܗܘܐ ܐܣܝܪܐ، ܡܢܕܝ ܕܫܪܬ ܒܬ ܗܘܐ ܫܪܝܐ. ܘܐܝܡܢ ܩܕܝܠܐ ܦܝܫܠܗ ܝܗܒܐ، ܠܐ ܐܚܟܝ ܩܐ ܫܡܥܘܢ ܟܐܦܐ، ܐܠܐ ܩܐ 12 ܓܢܬ̈ܐ ܐܚܪ̈ܢܐ، ܐܝܡܢ ܡܪܢ ܩܝܡ ܠܗ ܡܢ ܓܘ ܕܡܝ̈ܬܐ ܘܣܩ ܠܗ ܠܫܡܝܐ، ܘ12 ܓܢܬ̈ܐ ܒܝܘܡܐ ܕܦܢܛܝܩܘܣܛܐ ܓܡܝܥܐ ܝܗܘܘ، ܩܘܒܠ ܠܗܘܢ ܪܘܚܐ ܕܩܘܕܫܐ ܒܪܒܪܘܬܐ، ܫܘܝܘܬܐ. ܟܠܗ ܩܘܒܠ ܠܗܘܢ ܡܥܒܕܢܘܬܐ ܕܪܘܚܐ ܕܩܘܕܫܐ، ܟܠܗ ܩܘܒܠ ܠܗܘܢ ܩܕܝܠܐ ܕܡܠܟܘܬܐ ܕܫܡܝܐ، ܩܕ ܡܢܕܝ ܕܐܣܪܝ ܗܘܘ ܠܗ ܒܐܪܥܐ ܒܬ ܗܘܐ ܗܘܐ ܐܣܝܪܐ، ܘܡܢܕܝ ܕܫܪܝ ܗܘܘ ܠܗ ܒܐܪܥܐ ܒܬ ܗܘܐ ܗܘܐ ܫܪܝܐ ܒܫܡܝܐ. ܒܬ ܝܗܒܢ ܩܕܝܠܐ، ܠܐ ܐܡܝܪܗ ܫܩܘܠ. ܒܬ ܝܗܒܢ، ܣܒܒ ܡܫܝܚܐ ܗܠܐ ܠܐ ܝܗܘܐ ܥܒܝܪܐ ܓܘ glory ܕܝܗ. ܗܠܐ ܠܐ ܝܗܘܐ ܦܝܫܐ ܚܩܝܪܐ ܡܪܢ، ܗܠܐ ܠܐ ܝܗܘܐ ܩܘܒܠܐ ܡܘܬܐ. ܐܠܐ ܟܠܗ ܡܢܕܝ ܥܕܬܐ ܡܫܘܬܐܣܠܗ، ܘܡܥܒܕܢܘܬܐ ܕܪܘܚܐ ܕܩܘܕܫܐ، ܚܝܠܐ ܕܪܘܚܐ ܕܩܘܕܫܐ ܦܝܫܠܗ ܝܗܒܐ ܡܢ ܒܬܪ ܩܝܡܬܐ ܕܡܪܢ ܡܢ ܓܘ ܕܡܝ̈ܬܐ. ܐܝܟ ܕܐܡܝܪܝ، ܐܝܡܢ ܓܡܝܥܐ ܝܗܘܘ ܩܘܒܠ ܠܗܘܢ ܒܪܒܪܘܬܐ. ܡܢܕܝ ܕܐܣܪܬ ܒܐܪܥܐ ܒܬ ܗܘܐ ܐܣܝܪܐ، ܡܢܕܝ ܕܫܪܬ ܒܬ ܗܘܐ ܫܪܝܐ. ܒܬ ܒܢܢܗ ܥܕܬܝ، ܘܬܪܥܐ ܕܫܝܘܠ ܠܐ ܙܪܒܢܝ ܠܗ. أبواب الجحيم. ܚܕܟܡܐ ܡܠܦܢ̈ܐ ܒܐܡܪܐ ܝܢܐ ܩܕܡܬܐ، ܐܝܡܢ ܚܕܐ ܡܕܝܢܬܐ ܐܝܬ ܗܘܐ، ܟܐ ܚܝܝ ܗܘܘ ܐܢܫ̈ܐ ܓܘܗ، ܩܕ ܚܡܝ ܗܘܘ ܠܗ ܣܠܡܬ، ܐܘ ܡܕܒܪܢܐ ܡܠܟܐ ܝܢ ܐܡܦܪܛܘܪ ܝܗܘܐ، ܡܘ ܥܒܕ ܗܘܐ؟ ܠܬܪܥܐ ܕܥܒܪܬܐ ܕܡܕܝܢܬܐ ܟܐ ܒܢܝ ܗܘܘ ܚܕ ܬܪܥܐ ܪܒܐ ܓܘܪܐ، ܪܒܐ ܓܘܪܐ. ܘܩܕ ܥܒܪܝ ܗܘܘ ܠܡܕܝܢܬܐ، ܓܪܓ ܐܘܐ ܬܪܥܐ ܬܠܚܝ ܗܘܘ ܠܗ، ܩܕ ܡܨܝ ܗܘܘ ܡܛܝ ܗܘܘ ܠܐܢܫ̈ܐ. ܐܝܡܢ ܕܡܫܝܚܐ ܐܡܝܪܗ ܬܪܥܐ ܕܫܝܘܠ ܠܐ ܙܪܒܢܝ ܠܗ ܠܥܕܬܐ، ܝܥܢܝ ܠܐ ܩܪܡܝ ܠܗ، ܠܐ ܙܒܛܢܝ ܠܗ، ܝܗܘܐ ܗܡܙܘܡܐ ܒܣ ܕܣܛܢܐ، ܕܦܝܫܠܗ ܝܗܒܐ ܩܐ ܕܝܗ ܫܘܠܛܢܐ ܕܡܘܬܐ، ܘܕܐܕܝܘܡ ܓܪܘܒܐ ܝܠܗ ܕܓܪܫ ܪܒܐ ܐܢܫ̈ܐ ܠܓܒܐ ܕܝܗ، ܘܥܕܬܐ ܡܫܝܚܝܬܐ ܦܘܪܦܣܐ ܠܗ ܓܘ ܕܪܐ ܕܚܡܫܐ، ܘܦܘܠܝܐ ܠܗ، ܘܐܕܝܘܡ ܙܐ ܦܠܘܝܐ ܝܠܗ، ܓܪܘܒܐ ܝܠܗ ܟܡܐ ܕܡܨܐ ܡܚܐ ܚܝܠܐ ܕܪܩܘܒܠ ܕܐܗܐ ܥܕܬܐ ܩܕ ܡܪܢ ܫܘܬܐܣܐ ܠܗ ܒܕܡܗ ܙܟܝܐ. ܒܘܬ ܕܐܗܐ ܒܬ ܚܙܚ ܥܕܬ̈ܐ ܒܬ ܦܝܫܝ ܦܪ̈ܝܫܐ، ܐܦܣܩܘܦ̈ܐ ܦܝܫܠܗܘܢ ܩܛܝܠܐ، ܡܗܘܡܢ̈ܐ ܦܝܫܠܗܘܢ ܩܛܝܠܐ، generations ܥܒܪܗܘܢ، ܐܝܢܐ ܒܚܙܝܐ ܝܘܚ ܥܕܬܐ ܗܠ ܐܕܝܐ ܦܝܫܐ ܝܠܗ. ܩܡܘܕܝ؟ ܒܗܡܙܡܢ ܕܡܪܢ ܐܡܝܪܗ ܩܐ ܕܝܗ ܬܪܥܐ ܕܫܝܘܠ ܠܐ ܡܙܪܒܢܝ ܠܗ. ܝܥܢܝ ܟܡܐ ܕܣܛܢܐ ܡܚܐ ܚܝܠܐ ܕܪܩܘܒܠ ܕܐܗܐ ܥܕܬܐ، ܗܝܟ ܥܕܢܐ ܠܐ ܢܦܠܐ. ܒܬ ܐܙܠܐ ܒܬ ܐܬܝܐ، ܐܝܢܐ ܗܝܟ ܥܕܢܐ ܠܐ ܢܦܠܐ. ܩܡܘܕܝ؟ ܣܒܒ ܡܪܢ ܒܢܝܐ ܠܗ ܥܠ ܟܐܦܐ ܘܠܐ ܒܢܝܐ ܠܗ ܥܠ ܚܝܙܐ. ܥܠ ܟܐܦܐ ܒܢܝܐ ܠܗ. ܐܕܝܘܡ ܒܚܙܝܐ ܝܘܚ ܕܘܪܫܐ ܕܠܐ ܬܝܡܐ ܓܘ ܥܕܬ̈ܐ ܡܫܝܚܝ̈ܐ. ܓܫܩܘܢ، ܟܡܐ ܥܕܬ̈ܐ ܝܢܐ ܐܕܝܘܡ ܥܠ ܦܬܐ ܕܐܪܥܐ؟ ܟܡܐ ܡܫܝܚܝܘܬܐ ܦܝܫܬܐ ܝܠܗ ܦܘܠܝܬܐ؟ ܥܕܬܐ ܩܬܘܠܝܩܝܬܐ، ܥܕܬ̈ܐ ܐܪܬܘܕܘܟܣܝ̈ܐ، ܥܕܬ̈ܐ ܐܘܢܓܠܝ̈ܐ، ܘܐܚܪ̈ܢܐ شهود يهوه، ܐܝܢܝ ܕܐܨܠܢ ܡܫܝܚܝ̈ܐ ܠܐ ܝܢܐ. ܐܨܠܢ ܠܐ ܗܡܢܝ ܒܡܪܢ ܝܫܘܥ ܡܫܝܚܐ، ܟܡܐ ܗܫܝܪܘܬܐ ܓܪܓ ܗܘܝ ܠܘܟܘܢ ܡܢܝܗܝ. ܘܐܚܪ̈ܢܐ ܕܐܕܝܘܡ ܒܩܝܡܐ ܝܢܐ، ܟܠܗ ܐܗܐ ܝܠܗ ܚܕ ܦܘܠܓܐ متداول. ܒܬ ܐܙܠ ܘܒܬ ܐܙܠ ܗܠ ܐܬܝܬܐ ܕܡܪܢ ܝܫܘܥ ܡܫܝܚܐ. ܐܝܢܐ ܥܕܬܐ ܫܠܝܚܝܬܐ ܕܡܪܢ ܒܢܝܐ ܠܗ ܥܠ ܫܠܝܚ̈ܐ ܕܝܗ، ܗܝܟ ܥܕܢܐ ܠܐ ܦܝܫܐ ܫܫܬܐ ܘܗܝܟ ܥܕܢܐ ܠܐ ܢܦܠܐ. ܓܫܩܘܢ ܓܘ ܥܕܬܐ ܕܡܕܢܚܐ، ܠܐ ܐܙܠܢ ܠܘܟܘܢ ܥܕܬ̈ܐ ܐܚܪ̈ܢܐ. ܟܡܐ ܡܢ ܐܒܗ̈ܬܐ ܕܝܢ ܦܝܫ ܠܗܘܢ ܩܛܝܠܐ ܓܘ ܕܪܐ ܕܐܪܒܥܐ ܒܫܐܘܪ ܡܠܟܐ. ܓܘ ܟܪܟܘܟ ܛܘܪܐ ܣܡܘܩܐ ܕܩܪܝܬܘܢ ܝܠܗ، ܟܡܐ ܐܠܦ̈ܐ ܦܝܫ ܠܗܘܢ ܩܛܝܠܐ ܬܡܐ. ܓܘ ܙܒܢܐ ܕܡܘܫܠܡܢ̈ܐ ܘܓܘ ܙܒܢܐ ܕܦܪܬܘܝ̈ܐ، ܘܗܪ ܕܗܝ ܥܕܢܐ ܙܐ ܡܓܘܠܝ̈ܐ ܐܬܐ ܠܗܘܢ ܘܬܝܡܘܪܠܝܢ ܦܘܪܦܣܐ ܠܗ ܥܕܬܐ. ܐܕܝܘܡ ܚܘܫܘܢ ܛܥܘܢ ܥܦܪܐ ܕܕܐܘܢ ܠܐ ܡܫܟܚܝܬܘܢ ܝܠܗ، ܐܝܢܐ ܥܕܬܐ ܦܝܫܐ ܝܠܗ. ܦܘܠܓܐ ܐܕܝܘܡ ܙܐ ܓܘ ܥܕܬܐ، ܐܕܝܘܡ ܙܐ ܕܘܪܫܐ ܓܘ ܥܕܬܐ. ܟܡܐ ܕܡܨܚ ܒܬ ܡܢܦܠܚ، ܒܬ ܟܠܚ ܕܪܩܘܒܠ ܕܐܦܣܩܘܦܐ، ܟܡܐ ܕܡܨܚ، ܝܢ ܐܦܣܩܘܦܐ ܩܕ ܐܚܟܝ ܢܝܫܢ ܦܪܨܘܦܝܐ ܐܙܠ ܠܩܕܡܐ، مصلحة ܕܝܢ ܐܙܠ ܠܩܕܡܐ. ܟܠܢ ܝܢܐ ܦܘܠܓܐ ܡܘܚܒ̈ܝ. ܐܝܢܐ ܟܠܗ ܒܬ ܬܠܚܝ ܒܬ ܐܙܠܝ ܣܒܒ ܥܕܬܐ ܠܐ ܢܦܠܐ ܗܝܟ ܥܕܢܐ. ܗܝܟ ܥܕܢܐ ܥܕܬܐ ܠܐ ܢܦܠܐ. ܩܐ ܒܘܬ ܕܐܗܐ ܗܘܝ ܚܫܝܪ. ܗܝܟ ܥܕܢܐ ܚܕܒܫܒܐ ܕܥܒܪ ܡܪܢ ܐܡܝܪܗ ܩܐ ܕܗܘ ܐܢܫܐ، ܐܡܝܪܗ ܙܝ ܩܡ ܒܣܡܢܘܟ، ܐܝܢܐ ܗܘܝ ܗܫܝܪ ܕܠܐ ܚܛܬ. ܗܘܝ ܚܫܝܪ ܐܘܦ ܐܚܢܢ، ܥܕܬܐ ܕܒܢܝܐ ܠܗ ܡܪܢ ܒܕܡܗ ܙܟܝܐ ܝܠܗ ܕܝܗ. ܗܝܟ ܚܕ ܠܐ ܡܨܐ ܩܝܕ ܒܝܗ ܡܘܚܒ̈ܝ. ܗܡܢܝܬܘܢ ܩܡ ܐܠܗܐ، ܚܙܝܡܘܢ ܠܦܐ ܕܡܘܫܠܡܢܘܬܐ، ܐܢܝ ܒܐܠܦ̈ܐ ܕܫܢ̈ܐ ܡܚܝܐ ܝܢܐ ܕܪܩܘܒܠ ܕܐܗܐ ܥܕܬܐ، ܗܝܟ ܥܕܢܐ ܠܐ ܢܦܠܐ. ܗܝܟ ܥܕܢܐ. ܝܗܘܕܝܘܬܐ ܗܕܟ ܙܐ. ܘܐܚܪ̈ܢܐ ܘܐܚܪ̈ܢܐ ܕܝܢܐ ܒܩܝܡܐ ܕܪܩܘܒܠ ܕܥܕܬܐ، ܒܬ ܐܙܠܐ ܥܕܬܐ ܗܠ ܐܬܝܬܐ ܕܡܪܢ ܓܗܐ ܬܪܝ ܕܡܫܡܝܐ، ܩܕ ܕܗܘ ܠܡ ܠܗܘܢ ܘܡܚܝ ܠܗܘܢ ܠܙܩܝܦܐ، ܐܝܢܐ ܒܬ ܐܬܐ ܒܬ ܡܢܚܦ ܩܐ ܕܐܢܝ. ܘܒܬ ܥܕܬܗ ܒܬ ܡܩܕܫ ܠܗ ܕܝܘܚ ܐܚܢܢ، ܐܝܟ ܕܐܡܝܪܝ ܒܫܪܝܬܐ، ܒܬ ܡܣܩ ܠܢ ܥܡܗ ܓܘ ܕܐܗܐ ܩܘܕܫ ܥܕܬܐ ܝܢ ܩܕܫܬܐ ܕܥܕܬܐ. ܒܣ ܛܘܒܐ ܠܘܟܘܢ ܘܛܘܒܐ ܠܟܠܢ ܩܕ ܡܪܢ ܝܗܒܠ ܠܗ ܩܬܢ ܐܗܐ ܥܕܬܐ ܩܕܝܫܬܐ. ܩܡ ܡܬܒ ܠܢ ܓܘܗ، ܩܡ ܝܗܒܠ ܠܢ ܦܓܪܗ ܘܕܡܗ، مواهب ܕܪܘܚܐ ܕܩܘܕܫܐ. ܐܝܟ ܕܐܡܝܪܗ ܪܒܐ ܓܗ̈ܐ ܩܐ ܕܝܘܟܘܢ، ܗܝܟ ܚܕ ܡܢܘܟܘܢ ܚܕ ܒܕܗܘ ܐܚܪܢܐ ܠܐ ܒܚܠ، ܗܝܟ ܚܕ ܡܢܘܟܘܢ ܚܕ ܒܕܗܘ ܐܚܪܢܐ ܠܐ ܡܣܠܐ. ܣܒܒ ܩܐ ܟܠ ܚܕ ܡܢܢ ܕܝܘܚ ܝܬܝܒܐ ܠܐܟܐ ܐܠܗܐ ܝܗܒܐ ܝܠܗ ܚܕ موهبة. ܚܕ ܒܬ ܝܗܒܠ ܠܗ ܕܝܘܠܦܢܐ، ܚܕ ܒܬ ܝܗܒܠ ܠܗ ܕܩܪܝܢܐ، ܚܕ ܒܬ ܝܗܒܠ ܠܗ ܕܠܫܢܐ، ܚܕ ܒܬ ܦܫܩ، ܚܕ ܒܬ ܗܘܐ ܬܗܪ̈ܐ ܦܪ̈ܝܫܐ ܚܠܥܬ̈ܐ ܒܬ ܥܒܕ، ܚܕ ܒܬ ܒܣܡ، ܚܕ ܒܬ ܥܒܕ ܪ̈ܙܐ، ܗܘ ܐܚܪܢܐ ܒܬ ܗܘܐ ܫܡܫܐ، ܐܚܪܢܐ ܒܬ ܗܘܝ ܓܘ ܙܡܪ̈ܐ، ܐܚܪܢܐ ܒܬ ܗܘܝ ܓܘ ܣܝܥܬ̈ܐ، ܐܚܪܢܐ ܒܬ ܗܘܝ ܠܗܘܢ ܩܠܐ. ܟܠ ܐܢܐ ܝܢܐ مواهب ܡܢ ܐܠܗܐ، ܠܐ ܡܣܠܝܬܘܢ ܠܗܘܢ. ܡܝܩܪܚ ܠܗܘܢ ܟܠ ܚܕ ܡܘܕܝ ܐܠܗܐ ܝܗܒܐ ܝܠܗ ܩܐ ܕܝܗ، ܣܒܒ ܗܕܟܐ ܒܬ ܦܝܫܐ ܒܢܝܬܐ ܥܕܬܐ ܕܡܫܝܚܐ. ܐܝܢܐ ܐܝܡܢ ܕܗܘܐ ܠܗ ܒܘܠܒܠܐ ܓܘܗ، ܐܝܡܢ ܕܗܘܐ ܠܗ ܩܠܡܩܠ ܓܘܗ، ܗܝ ܥܕܢܐ ܒܚܙܝܐ ܝܘܚ ܦܘܠܚܢܐ ܕܣܛܢܐ ܙܝܘܢ̈ܐ ܓܘ ܕܚܛܐ. ܒܣ ܩܕܫܚ ܠܗ ܐܝܟ ܕܡܪܢ ܩܡ ܩܕܫ ܠܢ، ܕܟܚ ܠܗ ܕܐܟܝ ܕܡܪܢ ܩܡ ܕܟܝ ܠܢ، ܘܛܠܒܚ ܡܢܗ ܗܡܫܐ، ܐܝܟ ܕܐܡܝܪܗ ܡܪܢ ܩܐ ܫܡܥܘܢ ܟܐܦܐ، ܣܛܢܐ ܒܥܐ ܣܪܕ ܠܘܟܘܢ ܐܝܟ ܚܛ̈ܐ. ܐܢܐ ܨܘܠܐ ܠܝ ܒܘܬ ܕܝܘܟ، ܐܘܦ ܐܢܬ ܨܠܬ ܒܘܬ ܐܚܪ̈ܢܐ. ܐܘܦ ܐܢܐ ܘܐܚܬܘܢ ܨܠܚ ܩܐ ܒܘܬ ܕܗܘ ܐܚܪܢܐ ܡܘܚܒ̈ܝ. ܣܒܒ ܥܕܬܐ، ܘܦܪܝܫܐܝܬ ܐܗܐ ܥܕܬܢ ܩܕܝܫܬܐ، ܪܒܐ ܐܝܕܬ̈ܐ ܫܚܬܢ̈ܐ ܐܝܬܢ ܓܘܗ. ܪܒܐ ܐܝܕܬ̈ܐ ܒܥܝ ܩܕ ܡܚܪܒܝ ܠܗ. ܪܒܐ ܐܝܕܬ̈ܐ ܐܝܬܢ ܒܚܠܢܘܬܐ ܓܘܗ، ܚܣܡܐ ܓܘܗ، ܠܛܝܢܬܐ ܕܥܝܢܐ، ܫܘܗܪܐ، ܪܡܘܬܐ، ܒܚܠܢܘܬܐ، ܠܐ ܡܨܝܬܐ، ܡܪܡܬܐ ܚܕ ܠܕܗܘ ܐܚܪܢܐ ܩܠܐ، ܠܐ ܡܝܩܪܬܐ ܕܐܒܗܬ̈ܐ ܕܥܕܬܐ، ܠܐ ܡܝܩܪܬܐ ܕܐܦܣܩܘܦ̈ܐ، ܠܐ ܡܝܩܪܬܐ ܕܦܛܪܝܪܟܐ، ܟܠ ܐܢܐ ܐܝܬܢ ܓܘܢ، ܚܕܟܡܐ ܓܗ̈ܐ ܐܝܬܢ ܡܘܚܒ̈ܝ، ܐܢܐ ܝܢܐ ܚܕ ܡܢܕܝ ܟܝܢܝܐ. ܗܠܒܬ ܠܐ ܐܡܪܚ ܟܝ ܥܕܬܐ ܕܡܕܢܚܐ، ܐܢ ܓܫܩܝܬܘܢ ܐܘܦ ܥܕܬܐ ܕܟܠܕܝ̈ܐ، ܥܕܬܐ ܕܣܘܪ̈ܝܢܝܐ، ܥܕܬ̈ܐ ܐܚܪ̈ܢܐ ܒܬ ܚܙܝܬܘܢ ܗܕܟܐ ܡܢܕܝܢ̈ܐ ܓܘܗ. ܐܝܢܐ ܐܝܡܢ ܕܒܚܙܝܐ ܝܘܚ ܐܢܐ ܡܢܕܝܢ̈ܐ ܓܘܗ، ܒܬ ܚܬܡܢ ܗܡܙܡܬܝ ܩܕ ܐܡܪܢ، ܗܝܟ ܥܕܢܐ ܠܐ ܚܫܒܝܬܘܢ ܐܝܡܢ ܕܐܝܬܢ